መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ ለዐባይ ርእሱ። ምን ውዛረት ዓፍየት ሐብረ ፋግር ህላ። ውዛረት ተዕሊም እብ መናሰበት እድንያይት አምዕል አብድዮት ቅዌት ሸርሕ አፍገረት። እት ምዴርየት አፍዐበት መዳፍዐት ወለላ አንበጣ ስርጉል ክም ዐላ ትሸርሐ። ህንድ ወቻይና እት መሻክል ሕዱድ ህለያ። ማሊ ቀድየት አሰሶት ሕኩመት መትዐደይት ሸቅት ህሌት። ዮናን ወትርክ እብ ቀድየት ተዕዲን ጋዝ ጠቢዐት ዲብ መክሐደ ህለያ። ምነ ርእስ አክባር እት ተፋሲሉ። ሐብሬ ምን ውዛረት ዓፍየት። እት መራክዝ ክልኩል ማይ ምኔ፣ እንዳ ግርጊስ፣ ጸሮና ወሰርሐ፣ አቅሊም ግብለት ዮም 8 ሰብተምበር እበ ገብአ ፍሑሳት፣ 11 መዋጥኒን ኮሮና ቫይረስ ክምሰል ጸንሐ ዲቦም ተአከደ። እሎም መዋጥኒን ኦሮት ዲብ መርከዝ ክልኩል ማይ ምኔ፣ ክልኤ ዲብ መርከዝ ክልኩል እንዳ ገርጊስ፣ ክልኤ ዲብ መርከዝ ክልኩል ጸሮና፣ ስስ ህዬ ዲብ መርከዝ ክልኩል ሰርሐ ለጸንሐው ቶም። ክሎም ህዬ ዲበ ሐልፈያ ሳምኖታት እብ ገበይ ጥልቅት ምን አቶብያ ለአቅበለው ክምሰልቶም እሙር ህላ። እብ አሳስ እሊ፣ ዲብ ኤረትርያ እብ ዓመት ዕልብላብ ኮሮና ቫይረስ ለትጸበጠው መዋጥኒን አስክ እለ ሀዲል ዮም 341 ባጽሕ ህላ። 275 ምኖም እበ ገብአት እሎም መርዓየት እንደ ሐየው፣ ምን እስብዳልያት ልሳርሖ እት ህለው፣ 46 ዲብ እስብዳልያት ህለው። ውዛረት ዓፍየት፣ 8 ሴፕተምበር 2020። ውዛረት ተዕሊም እብ መናሰበት 8 ሴፕተምበር እድንያይት አምዕል አብድዮት ቅዌት ሸሬሕ እፍግርት ህሌት። ተፋሲሉ ምን ዐሻ ዑስማን። ለወራት አብደዮት ቅዌት ዲብ መደት ገሽለት ኮቪድ 19 ወግራሁ ለትብል አጄንደት አሳስ እንዴ ወደ ለፈግረ ሸሬሕ፣ ሕማም ኮሮና ቫይረስ ዲብ ፈዓልየት በርናምጃት አብደዮት ቅዌት እግል ልሰብቡ ለቀድር ደረር ክምሰል ለአነቅስ ወለሐድድ፣ ዲበ ተለ ሰኖታት ለሳዌት መሻረከት ተዕሊም ወተእሂል ዲብ መዋጥኒን እንዴ አከድካ፣ ቅያስ ቅዌት ዲበ ደህረት ደረጀት እግል ትትከሬ ወትሉሉይ በክት ተዕሊም እግል አፍይሖት ወአድመኖት እብ መቅሬሕ ሸቅየት ምህም ክምሰልቱ ወድሐ። ለሸርሕ እንዴ አትላ፣ በራምጅ ምህሮ እግል ዐባይ ልግባእ ወአዳለዮቱ እግል ኩሉ እብ ዓመት እብ መቅሬሕ ለልትሰርገል ድኢኮን፣ ዲብ ሐቴ ውዛረት አው እግል ሕዱድ እዳራት ሌጣ ለልትሐጨር ወቀይ ክምሰል ኢኮን እንዴ አሸራ፣ እብ ሰበብ ኮሮና ቫይረስ ትኩል ለዐለ ወራታት ምህሮ እግል ልትከለቅ ለቀድር መሻዕታር እንዴ አትሐሶሴካ፣ ገጽ ቀደም አሳዳር፣ ክለን ለከስሰን ጀሃት ለሻርካ ወለልአዋቅየ እቱ መትነዛም ወናይ ሸቅል ይማም ጀላብ እግል ለሀሌ፣ እዳራት ምስል አፍርዓት ውዛረት ተዕሊም እንዴ ትመቅርሐያ እብ ኩለ ሒለተን እግል ልትጻገማ ለአትፋቅድ። ሸሬሕ ውዛረት ተዕሊም እግል ሄራር ወፍገሪት በርናምጅ አብደዮት ቅዌት እበ ከስስ ዲበ አዳለያ፣ እብ ዓላብ ለተሌት ሐብሬ፣ ምን ዓም ብዝሒ ሸዐብና ደማን ለባ ናይ ቅራአት ወክታበት መቅደረት ለአለቦም ምን ተሐት 20 ምእታይት ክምሰል ልትጌመሞ እንዴ ሐበራ፣ እሊ እበ ውሮት እንክር ለልትሐመድ ወቀይ ክምሰል ሰርገላ፣ ወብዕድ ህዬ እክል እሊ ላቱ ብዝሒ ቅዌት ክምሰል ሀላ ለልአሽር ክምሰልቱ ወድሐ። እት ደንጎበ ህዬ መስኢት ውዛረት ተዕሊም እብ ሰበብ አትካራም ወራታት ተዕሊም ወእግል ትጅረ ለአትቃድር ሽንርብ እንዴ አሌሌካ፣ ራትዕ ምስዳራት ወአግቡይ እንዴ ተብዐካ ወራታት አብደዮት ቅዌት ገጽ ቀደም እግል አሳድሮት ክምሰልቱ አፍሀመት። እት ምዴርየት አፍዐበት ለትረአ ወራር አንበጣ ሰቦት እት ሐንቲ መራቀበት እግል ልእቴ፣ እብ መዓወነት ሸዐብ፣ ውዛረት ሐርስ ወቅዋት ድፋዕ ለገብአ ለትመቅረሐ ጅህድ ስርጉል ክምሰል ዐለ ሐረስቶት ሸርሐው። ተፋሲሉ ምን ከልሹም መሐመድ ደባስ ልተላሌ። ለእብ ብዝሔሁ ልግባእ ወኖዕየቱ ቀደም አዜ ርእያሙ ለኢለአምሮ ወራር አንበጣ ክምሰል ረአ እት ገሶ ለበጽሐ አዝረአቶም ወመውዕል ንዋዮም እግል ኢልሕጎሎ ሸቀላት ባይአቶም ክምሰል ዐለት ለሸርሐው ሃይበት ረአይ፣ ሰብ ምህነት ሐርስ ወቅዋት ድፋዕ እባ ነስአወ ምስዳር ሻፍገት መደረት ክብድት እንዴ ኢወዴ፣ እት ሐንተ መራቀበት ታመት ክምሰል አተ ሐበረው። ሽቅል ሐበት ኢገሰረውኒ፣ ለአነ አስቡሕ መጽኡ ወላሊ አስቡሕ ለአማክን ናይ ለአጣንዖ ወምን ጀሀት ላሊ መጥኡ ወረሹሽ እስክ ምድር ጸብሕ። ለአንበጣ እት ድወል ግዋሬ እስክ ሀላ፣ ለብቆት እብ ተማም አትገልጸጸት እግል ልትበህል ሰበት ኢልትቀደር፣ እት ደረጀት ሰኔት ባጽሕ ለሀላ አብቃሎም እስክ ለእቴ መታብዐቶም ክምሰል ለአተላሉ አከደው። ለወራር አንበጣ ለትረአ ዲቡ ድዋራት፣ እብ ፍንቲት ዲባ ጠቢዐት ከበሰ ለብዲቡ ምድር ሐርስ መሀየእ፣ ዐሾርም፣ አይዳብ፣ መፋላቅ፣ ምህዳፍ፣ ህካኖ ወፈልከት ክምሰልቱ ለሸርሐ በዐል መቅደረት ብቅል ወመመቅረሓይ በርናምጅ ጋብሆት አንበጣ እታ ምዴርየት አሰይድ ሐጎስ ገብረትንሳኤ እብ ጀህቱ፣ ቀደም እላ ለገብአ መዳሊት መትሻቀይ ደዋ ወመቅደረት አዳም ዲብ ሰርገላ ገብእ ለዐለ አሽቃል መጋብሀት ዶር ውቁል ክምሰል ዐለ እሉ ሸርሐ። ለዲብ ዝያድ 220 ሄክታር እስሕቡብ ለዐለ ዕሽል አንበጣ እት መራቀበት እግል ልእቴ፣ መካይን፣ መቶራት ለብእቱ አላት እንዴ ትነፈዐው እብ ትሉሉይ አስማም ዲብ ረሽርሾ ሽቅል ዕዉት ክምሰል አግደው ዲብ ሸረሐ፣ መትሰባል አንፋር ቅዋት ድፋዕ ሐመዳ። ዲብ አቅሊም ቅብለት በሐር ቀያሕ መመቅረሓይ ወራታት ጋብሆት አንበጣ አሰይድ ተስፊት ገብረእግዚኣብሄር እተ ሀበየ ሐብሬ፣ ዮም ዓመት ዲብ ዐድና ለአታ አንበጣ እብ ብዝሐ አምዋጁ ወአስሐባቡ ፍንቱይ ክምሰልቱ እት ለሐብር፣ እብ ደረጀት አቅሊም አስክ ምዴርያት ገልዐሎ፣ ፈሮ፣ ሽዕብ ወአፍዐበት ለአታ እት ሐንተ መራቀበት ታመት አቲ ክም ሀላ፣ ምናታ እግለ ገብአት ለሳድፍ ሓለት ፈርሀት ለመራቀበት እግል ተአተላለ ክምሰልቱ አትአመራ። እት ምዴርየት ዔላ በርዕድ እዳረት ደዋይሕ እድርባ፣ እብ ሰበብ ሪም መአሰሳት ዓፍየት ሳድፍ ለዐለ መሕገዝ እግል ልርሄ፣ ሐምስ ከፈፍል ለበ ዕያደት ሐዳስ ከሰተት። ስካን ዲበ ሀበው ሐብሬ፣ ክድመት እግል ልርከቦ ሐማይም ወዐመሲ፣ እስክ ሐሊብ መንተል ገበይ 3 ሳዐት ገይሶ ክምሰል ዐለው እንዴ ሐበረው፣ እለ እብ መዓውነት እዳረት ደዋይሖም ለትከሰተት መአሰሰት፣ ምን እሊ ተዐብ እሊ ለተአድሕኖም ወክድመት ሻፍገት ለረክቦ ምነ ክምሰልታ ሸርሐው። ፈሀመ ሙጅተማዕ እት ክዳማት ዓፍየት እግል ልዕቤ፣ ዲብ ዳፍዖት ወሳረዮት ለለዐዴ ወለኢለዐዴ ሕማማት፣ ነዳፈት ድዋር፣ ደሐን እም ወዐልቀት፣ መታብዐት ቀደም ወግረ ወሊድ እተ ክምሰልሁመ፣ ዲብ ገሮብ ወሊድ ለረከዘ መሓደራት ወክዳማት ክምሰል ለህይቦ፣ መስኡል ዕያደት ሴድያይ ነርስ ስዒድ ሕሜዳ ሐበረ። ዕያደት እድርባ፣ እግል ዝያድ ክድመት ዐመሲ ወሐረሳት ለጸንሕ እቱ መርከዝ እግል ልትበነ እግለ፣ ጣቀት ጸሓይ እግል ትግበእ እተ፣ ወኬለብ እግል ልሸቀ እተ ሴድያይ ነርስ ስዒድ አትፋቀደ። ምን ከረን ዲብ እንክር ግብለት 25 ኪሎ ሜትር ለህሌት እድርባ እታ ለትከሰተት ዕያደት፣ እግል ዝያድ 3000 ስካን ክድመት ተህይብ ህሌት። ሓይሳም ሙተቅብለትነ አክባር ቀበት ዐድ ዲብ እሊ እንደ አትማምና፣ አዘ ለንትዐዴ ዲቡ አክባር ካርጅ ቱ። ህንድ ዲብ ባካት ሕዱዳ ወቀዋቃል ሰብብ ዲብ ትብል ለሸርሐቱ ወራታት ዐስከርየት ትወዴ ክምሰል ህሌት ቻይና ዮም 8 ሴፕተምበር ሻኬት ተ። ዴሽ ህንድ ለለአትክሕድ ኸጥ ክምሰል ተዐዳ ለሸርሐት ውዛረት ካርጅየት ቻይና፣ ለምስዳር ለከልቁ ለህለ መሻክል ለትኬለመ ክምሰልቱመ አትአመረት። ለሸኮት ለነክረት ህንድ እብ ጀህተ፣ እግል ቻይና እብ ሕድ ለሸብህ ቀድያት ሻክየት ህሌት። ክለ ለደውለት እብ ሰበብ አከይ መቅርሕ ሕዱድ እበ ሰዳፋ መሻክል ዐስከርየት ሕድ ለሐምያ ክምሰል ጸንሐ ተቃሪር ለሐብር። ዴሽ ቻይና ወህንድ ዲበ ሐልፋ ወርሕ ጁን እበ ወደዩ ደግሽ 20 አንፋር ዴሽ ህንድ ክምሰል ቀተለው ልትፈቀድ። ለደግሽ ሐቆ ሰነት 1975 ፍንጌ ዴሽ ክለ ለደውለት እበ ገብአ ደግሽ ምነ ጀሬት ከሳር እንሳንየት ለዐቤት ከሳር ክምሰል አጅራ ሸርሐ። ለመሻክል ሐዲስ እግል ልትሀወን ናይ ውቁላም ሰብ ሰልጠት ህድግ ትሉሊት ገብእ ክምሰል ጸንሐት ልትሐበር። ቻይና ወህንድ ሐድ 3500 ኪሎ ሜትር ለሪሙ ለለትክሕድ ሕዱድ ክምሰል በን ልትሀደግ። ተጀመዕ እቅትሳድ ድወል ምውዳቅ ጸሓይ አፍሪቅያ በህለት ኢኮዋስ ዲብ ማሊ፣ እንቅላብ ለወደ ሐሽም ሕኩመት መተዐደየት እታ ለሸቄ ርኢስ ወርኢስ ውዘራእ እግል ልሸይሞ ለለቀድር ወክድ ሐደደ ከህለ። ለሐሽም ዐስከሪ ምን ልውሕድ ሐተ ሰነት ለከድሞ ርኢስ ወርኢስ ውዘራእ እስክ ክፍለት ናይ እሊ ወሬሕ እግል ልሕሬ ክምሰል ቡ ቱ ኢኮዋስ እት እሙር ለህላ። ለሙነዘመት ለልትሐረው ሰብ ሰልጠት ምን መደንይን ማሊ እግል ልግብኦ ክምሰል ወጅቦምመ ሐበረት። ምናተ፣ እስክ እለ እብ ጀህትለ ሐሽም ዐስከሪ ለፈግረ ሸርሕ አለቡ። ለዲብ ክፍለት ለሐልፈ ወርሕ ኦገስት እንቅላብ ለወደ ሐሽም፣ ማሊ ለመጽእ ሰለስ ሰነት ዲብ ሐን እዳረት ዐስከርየት እግል ትጽናሕ ክምሰልታ ክምሰል ሐበረ ልትፈቀድ። ሙነዘመት እቅትሳድ ድወል ምውዳቅ ጸሓይ አፍሪቅየ በህለት ኢኮዋስ፣ ሐቆለ እንቅላብ ዐስከሪ ዲብ ማሊ መነዕ ክምሰል ቀረረት ልትአመር። እብ ቀድየት ጋዝ ጠቢዐት ምስል ዮናን ዲብ አከይ መቅርሕ ለህሌት ትርክ ዲብ እንክር ቅብለት ቀጵሮስ ተድሪብ ዐስከሪ ትወዴ ክምሰል ህሌት ምነ ባካት ለትቀደመ ከበር አፍሀመ። ሀደፍለ እስክ ዮም 10 ሴፕተምበር ክምሰል ለአተላሌ ለትሸርሐ ተድሪብ፣ እግል አድመኖት አምን ክምሰልቱ ልትሐበር ምንመ ህለ፣ ዲብ ዮናን ወሰብ ሽርከት ልእከት እግል ለሓልፍ ለአማመ እግል ልግበእ ክምሰል ቀድር መሐልሊን ዐስከርየት ለሐብሮ። ወራታት ተዕዲን ትርክ ዲብ ምፍጋር ጸሓይ በሐር ምግባይ ትትቃወም ለህሌት ዮናን፣ ዲበ ሐልፈ ኦገስት እግል ፈረንሳ ተድሪብ ዐስከሪ ክምሰል ወዴት ዲብ ልትአመር ትርክ ክምሰል ቃወመቱ ልትዘከር። ትርክ ወዮናን ወድያሁ ለህለየ ሐረካት ዐስከርየት ለዲባ ባካት ክሉቅ ለህላ ቴለል እግል ልከየልሙ ክምሰል ቀድር ምን ቅሩብ ለደልወን ሙተቅብለት ሸርሐው። አርዛቅ ምግባይ በሐር እግል ነሀባ ጥሙሕ ለበን ድወል ብዕዳት ለቀድየት እዴሀን ለአትያ እተ ሰበት ህለየ፣ ለአኬት ገበይ ትጸብጥ ክምሰል ህሌት ልትሀደግ። እትሓድ አውሮጳ እበ ቀድየት ዲብ ትርክ መነዕ እግል ልቀርር ክምሰል ቀድር ለሐዝር ክምሰል ጸንሐመ ልትአመር። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀላ። ወደሐን አምስዉ።